Anytime reactor! Life is the drama! এইটা করতে সম্পূর্ণ ভাবে রঙিন রঙ্গমঞ্চ এই রঙিন রঙ্গমঞ্চরে ଆମେ ସମସ୍ତେ ଗୋଟାଏ ଗୋଟାଏ ଅଭିନେତା ଆଉ ଅଭିନେତ୍ରୀ ଏହି ଅଭିନେତା ଆଉ ଅଭିନେତ୍ରୀର କର୍ତ୍ତା ହେଉଛନ୍ତି ଜଗତର ନାଥ ଜଗନ୍ନାଥ ସେଇ ଜଗତର ନାଥ ଜଗନ୍ନାଥଙ୍କୁ ଆଉ ଏଠିକାର ଉପସ୍ଥିତ ଥିବା ସମସ୍ତ ଦର୍ଶକ ବନ୍ଧୁମାନଙ୍କୁ ମୁଁ ପ୍ରଥମେ ପ୍ରଣିପାତ ଜଣାଉଛେ ଏଇଟା ଆରମ୍ଭ କରୁଛେ ମୋହରି ଚରିତ୍ର ଗୁଡ଼ାକ ଏହି ଦେବଗଣରେ ପ୍ରଧାନ ସେନାପତି ରୁଦ୍ର ମହାରଥୀକୁ କିଏ ବା ନ ଜାଣେ ସେ ସବୁ କରାମତି ପଛରେ ଗୋଟିଏ ମନ୍ତ୍ର ଅଛି କେବଳ ଗୋଟିଏ ମନ୍ତ୍ର ତିନୋଟି ଅକ୍ଷରେ ଗଢ଼ା ନାମ ସବୁ ଉନ୍ନତିର ମୂଳ କାରଣ ଯାହାରି ବୁକୁରେ ଅଛି ସାହସ ବିଦ୍ୟାରଣ ସିଏ ଏହି ସଂସାରରେ ପାଏଠି ଯଶ ଆଉ ସାହସୀ ଯଦି ସାହସୀ ନ ହେବ ମା କସମ ସବୁଦିନ ପାଇଁ ଟର୍କୁଲା ହୋଇ ରହିଯିବ ଟର୍କୁଲା ଆଉ ଏତେ ବଡ଼ ଜୀବନଟା ଛାରଖାର ହେଇଯିବ ମୋତେ କିଛି କରିବାକୁ ହେବ ମୁଁ ଯଦି କିଛି ନ କରିବି ତାହେଲେ ମୋହରି ସପନଟା ସପନ ହୋଇ ରହିଯିବ ମରୁର ରଥି ସେନ ଏ ଦେଶ ଶାସନ ହାତ ମୁଠାରେ ମୋହର ମରୁର ରଥି ସେନ ଏ ଦେଶ ଶାସନ ହାତ ମୁଠାରେ ମୋହର ପିତା ମାତା ଗଲା ଦିନଠୁ ବୋଧକୁ ବହିଛି ମୋହର ନିଜେ ଯେ ଗରିବି ସଂସାର ବେଲ ହୋଇଗଲାଣି ଉଛୁର ଯେ ଗରିବି ସଂସାର দেবগণরে উৎপত্তি মোহর পড়েছি যবন হয়ে দেবগণরে উৎপত্তি মোহর পড়েছি যবন হয়ে নাই তীর সুখ নাই পুত্র মুখ কেবে মু পারিবি চাহিদে করিবি বিচার নূয়া ভাবনা নূয়া সংসার দে করিবি বিচার
ମୁଁ ନିଜକୁ ନିଜେ ଭୋଗି ଚାଲିଛି ହେଲେ ମୋ ସହଯୋଗୀ ଲେଣ୍ଟୁ ଆଉ ଚିଣ୍ଟୁ ଏଠାରେ ଆସୁନି କାହିଁକି? ଆବେ ଲେଣ୍ଟୁ ଅରେ ଚିଣ୍ଟୁ ଆବେ କୋଉଠି ଅଛ? ଚାଲି ଆସ ବେ ଚାଲି ଆସ। तुम दुई जन को गोटे कथा कहि बोली अनेक समय गला तुम दुई जन को मु अपेक्षा करी प्रणाम स्वीकार करंतु गुरु। केंदो गुरु मुई भी तुमके ज्वार करू छ गुरु। ए लौटो एंटा को घर को सुन गिरी नुआ स्टाइल भोकुआ केंदो गुरु मो गोटा महाबल बाघ एई देवगढ़ रे गोटाए श्रृगाल परी मो जीवनटा बंची आसुची। हाटा तो पूरा पूरी सत गलो गुरु। सतरे एमिति मो जीवनटा ए राज्य कटि जीव मो जीवन रे मु किछि करि परिबिनी। निश्चय आपण करिवे गुरु। चिंटू गुरु हे लंटू एई देवगढ़ राज्य रे कुकुर परी जीव होले लांगुड़ देखी राजप्रसाद रे जुआरी होइछे जुआरी। पूरा पूरी सत गलो गुरु पूरा पूरी सत कहला। निजको निजे राजा विक्रम सिंह को सेवारे मु समर्पण करी देछि। मो घर संसार करने को मध्य भूली जाइछे। यही कथा भाभी भाभी मो मनटा भल लगुनि रे चंटू। सेतिपई आपण अति चिंतित काहे के गुरु? ए लेफ्ट दिखबा पर्यंत आपण भी चिंता करबार आवश्यक नाही। ना रे भाई ए ना दादा हां किछि भी असुविधा नहीं गुरु। तार भी व्यवस्था है शांति हो गुरु पूरा पूरी शांति। हाँ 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 धैर्य धर पूरा धैर्य धर। छाती को पत्थर करबा को पड़िबो गुरु। छाती को पत्थर करबा को पड़िबो। हाँ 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 अबे चिंटू कौन कहलु धैर्य धरिबी। हाँ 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 अबे से अतीतर घटना मने अच्छे तो गुरु मोहर पितार केटा भूल पाई आम महाराज विक्रम सिंह मो पिता को फांसी खुंटरे झुले देला। आओ मो मां सही न पारी
ନିଜକୁ ନିଜେ ଆତ୍ମହତ୍ୟା କରିଦେଲା। ସେଇ ଦୁଃଖର କାହାଣୀ କହନ ଗୁରୁ। ସେଇ କଥା ଶୁଣିଲେ ଆଖିରୁ ଲୁହ ଗଳି ଯାଉଛି ଆଉ ସେଇ ଲୁହରେ ସାର୍ଟ ପୁରାପୁରି ଭିଜି ଯାଉଛି ଭାଇ। ସେଇ ପୁରୁଣା କଥାକୁ আমার গুরুর মাইন্ড কে টিকে ফ্রেশ করবাকে পড়বা রে দাদা। সেই পুରୁଣା କଥାକୁ ଆଉ ମନେ ପକାନ୍ତୁ ନାହିଁ ଗୁରୁ। ହଁ ହେଲେ ଗୁରୁ ଆପଣ ଯେଉଁ ଟେନସନରେ ଅଛନ୍ତି ଆପଣଙ୍କୁ ସେଇ ଟେନସନ ଦୂର କରିବା ପାଇଁ ଆପଣଙ୍କୁ ନେଇଯିବୁ ସେଇ ରଙ୍ଗମହଲକୁ। ସେ ରଙ୍ଗମହଲକୁ ଗଲେ ଆପଣ ଆପେ ଆପେ ଶାନ୍ତି ହେଇଯିବ ଗୁରୁ। ଆପେ ଆପେ ଶାନ୍ତି ହେଇଯିବ। ତୁମେ ସତ କହିଛ ଚଞ୍ଚୁ। ମୁଁ ରଙ୍ଗମହଲକୁ ଗଲା ପରେ ନିଶ୍ଚୟ ମୋ ମନଟା ଶାନ୍ତି ପାଇବ। ଆଉ ଟେନସନ ରହିବ ନାହିଁ। ନା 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 ହେଲେ ତୁମେ ନୁହଁ। ଏପଟେ ଆମେ ସରକାରଙ୍କ ଗୁରୁ। ତୁମେ ମାନେ ରାଜପ୍ରସାଦକୁ ଚାଲି ଯାଅ। ମହାରାଜ ବିକ୍ରମ ସିଂହ ଆଉ ସାନ ରାଣୀ କାଲେନ୍ଦ୍ରୀ ଆଉ ତା ଜ୍ୟେଷ୍ଠ ପୁତ୍ର ଚନ୍ଦନ ଆଉ ତା କନିଷ୍ଠ ପୁତ୍ର ମାନସ କିଏ କଣ କରୁଛି ତାହାରି ହିସାବ ରଖିବାକୁ ହେବ। ହିସାବ ସେଥିପାଇଁ ଆପଣ ଚିନ୍ତା କରନ୍ତୁ ନାହିଁ ଗୁରୁ। ଗୋଟିଏ ଗୋଟିଏ କରି ହିସାବ ରଖିদিব। ଠିକ ଅଛି ମୁଁ ରଙ୍ଗମହଲକୁ ଯାଉଛି। ପୁଣି ଦେଖା ହେବ ରଙ୍ଗମହଳରେ। ଏମିତି ଲେଙ୍ଗଟୁ ସେଙ୍ଗଟୁ କହିବେ। ହେ ରୁଦ୍ର ମାରୁଥି ଯେଉଁ ଚଟାଣ ଉପରେ ଛିଡ଼ା ହୋଇଯାଏ ବିଦ୍ୟାରାଣ ସେଠି ବାଜିଯାଏ ଘଣ୍ଟା। ନା ଫୁଲ୍ ଷ୍ଟପ୍ ନା କମା।